ܐܢܐ ܚܢܘ ܘܐܢܐ ܚܠܦܐ. ܐܬ ܩܛܠܬ ܠܗ ܓܢܟ. ܐܬ ܙܥܘܪܬܐ. 37 ܫܢ̈ܐ ܠܐ ܝܕܥ ܠܟ. ܐܢܫܐ ܒܪܝܟܐ، ܙܒܢ ܓܘܙܘܟ ܟܫܡܝܫܘ. ܡܘܬ ܠܘܟ ܫܘܠܐ ܡܢ ܫܢ̈ܐ ܕܐܢܫܐ؟ ܡܢܕܪܫ ܗܘܡܙܡ ܠܗ ܠܟܘ ܡܢ ܫܪܒܬܐ. ܐܢܐ؟ ܒܝܢܐ، ܒܝܢܐ ܪܒܝ ܩܫܐ، ܒܝܢܐ. ܒܘܬ ܚܕ ܓܪܐ ܥܒܕܬ ܢܘܝܪܐ، ܢܘܝܪܐ، ܢܘܝܪܐ. ܚܕ ܡܢܕܝ ܠܐ ܝܠܗ ܩܝܕܡܬܐ ܡܘ. ܝܥܢܝ ܡܘ ܝܠܗ ܡܥܢܝܘܟ ܪܒܝ ܩܫܐ؟ ܩܡܘ ܐܢܐ ܕܓܘܠܐ ܝܘܢ، ܝܥܢܝ ܕܘܓܠܢܬܐ ܝܘܢ؟ ܠܐ، ܚܣ ܡܢܟ، ܚܣ ܡܢܟ ܥܙܝܙܬܝ، ܗܐ؟ ܪܒܝ ܩܫܐ، ܩܡܘ ܠܐ ܚܙܐ ܠܘܟ ܗܘ ܬܪܦܩܐ ܕܝܗܘܐ ܠܕܦܢܐ ܕܓܙ؟ ܩܐ ܚܘܒܐ ܕܐܠܗܐ، ܬܪܦܩܐ ܡܘ ܝܠܗ؟ ܗܐ، ܕܘܙ ܪܒܝ ܩܫܐ، ܐܚܢܘܟܘܢ ܐܬܝܢ̈ܐ ܕܥܝܪܩ ܠܐ ܝܕܥܝܬܘܢ ܬܪܦܩܐ ܡܘ ܝܠܗ. ܐܝܢܐ ܐܚܢܢ ܕܝܘܚ ܣܒܘܢܘ̈ܬܢ ܕܝܢܐ ܐܬܝܐ ܡܢ ܪܘܣܝܐ، ܝܕܥܝ ܬܪܦܩܐ ܡܘ ܝܠܗ. ܐܢܫܐ ܒܪܝܟܐ، ܬܪܦܩܐ ܗܘ ܦܪܟܐ ܙܥܘܪܐ، ܠܐ ܚܙܐ ܠܘܟ ܕܝܗܘܐ ܠܕܦܢܐ ܕܓܙ؟ ܗܐ، ܗܐ، ܚܙܐ ܠܝ. ܐܘܢ ܝܐܡܪܝ ܠܗ، ܐܘܢ ܝܐܡܪܝ ܠܗ ܬܪܦܩܐ، ܪܒܝ ܩܫܐ. ܨܦܝܝ، ܨܦܝܝ. ܡܢܬܐ ܡܢ ܐܠܗܐ ܚܕ ܡܢܕܝ ܠܐ ܝܠܗ ܗܘܝܐ ܒܝܗ. ܚܕܝܐ ܐܡܪ ܗܘܐ ܠܗ ܚܬܘ ܠܗ ܚܕܟܡܐ ܒܘܫܠܐ، ܒܘܫܠܬܐ. ܗܐ ܪܒܝ ܩܫܐ، ܕܦܩܕ ܐܙܠܢ ܡܫܚܢܢܐ ܩܐܠܘܟ. ܡܐ ܝܬܘܢ ܚܕܟܡܐ ܒܬܚܠܢ. ܠܥܝܢܝ ܪܒܝ ܩܫܐ، ܕܚܠܐ. ܝܘܐܪܫ؟ ܓܢܬ ܝܘܐܪܫ. ܝܠܐ، ܝܥܢܝ ܒܩܛܠܝ ܝܠܗ ܒܬ ܢܫܝܪܝ. ܡܘܪܝ ܢܐ ܬܠܬܐ ܣܥܬ̈ܐ ܕܘܙ ܙܘܡܛܪܐ ܝܬܝܒܐ ܠܐܟܐ. ܝܐ ܠܐ ܟܦܢܘܟ، ܝܐ ܟܣܘܟ ܠܐ ܝܠܗ ܚܪܩܘܪܐ، ܡܘܕܝ ܝܠܗ ܒܪܝܫܘܟ؟ ܫܩܝܠܐ ܡܘܡܘ ܝܠܗ ܐܢܐ ܩܪܛܝܢܐ. ܟܘܟܝ ܝܢܐ ܐܢܝ؟ ܡܠܘ ܒܣܝܡܐ ܝܢܐ ܙܐ. ܐܢܝ ܕܐܝܟܐ ܝܢܐ؟ ܐܪܪܣ ܒܝܟܪܝ. ܚܝܐ، ܐܢܐ ܗܕܟܐ ܡܢܕܝܢ̈ܐ ܠܐ ܐܟܠܢ. ܪܝܚܐ ܕܚܘܪܓܐ ܕܗܘܐ ܠܗ ܦܠܛܐ ܡܢ ܓܘ ܐܫܦܙܚܢܐ. ܡܝܬܢ. ܝܥܢܝ ܐܢ ܝܬ ܡܝܬܬ ܩܐܠܝ ܝܢ ܩܐ ܚܠܝܬܝ؟ ܬܘܪܒܘܟ. ܗܐ، ܬܬܘܐ ܘܥܒܕ ܗܘܐ ܚܠܦܝ ܝܘܡܐ ܠܐ ܓܢܝܐ. ܗܕܝܐ ܠܝܬܠܢ ܫܘܠܐ ܝܘܐܪܫ. ܓܢ. ܝܘܐܪܫ، ܐܝܬܠܝ ܚܕܟܡܐ ܩܨܪܝܬܐ ܒܘܫܠܬܐ ܝܘܢ. ܐܝܬܠܝ ܚܕ ܟܦܬܐ، ܡܢ ܝܐ ܟܦܬܐ ܕܐܘܪܡܝ. ܡܘܬܝܬܐ ܙܐ ܒܝܬܐ ܓܘܗ. ܐܝܬܠܝ ܚܕ ܝܚܢܝ ܘܪܙܐ ܣܦܛܘܟ ܩܪܛܬ ܠܗ ܒܬܪܗ. ܐܝܬܠܝ ܚܕܟܡܐ ܟܬܠܝܬܐ، ܟܪܬܘܦܐ ܙܐ ܓܪܣܬܐ ܝܘܢ ܓܘܗ. ܐܝܬܠܝ ܙܐ ܙܗܪܘܡܪ. ܩܡܘ ܙܗܪܘܡܪ ܠܐ ܝܐܟܠܝ ܠܗ؟ ܐܝܬ ܪܒܐ ܐܢܫ̈ܐ ܝܐܟܠܝ ܙܗܪܘܡܪ ܐܝܟ ܕܝܕܘܟ. ܘܐܝܬܠܝ side order، ܛܘܪܫܝܐ ܝܢܐ ܘܣܠܛ. ܝܐ ܡܘܕ ܐܢܬ ܡܚܘܒܐ ܐܙܠܢ ܡܝܬܝܢ ܘܪܩܐ ܘܩܠܡܐ ܩܐ ܫܩܠܢ ܐܘܪܕܝܪܘܟ. ܩܛܝܠܢܟ، ܡܝܬܠܝ ܡܢ ܟܦܢܝ. ܙܚܡܬ ܠܐ ܝܐ ܢܓܢ. ܕܓܠܕܚ ܝܢܐ ܡܘܪ order. ܚܕ ܦܠܓܐ ܕܩܛܠܝܬܐ، ܬܠܬܐ ܐܪܒܥܐ ܦܪܕܐ ܣܠܛ ܡܒܣܡܐ ܠܟ. ܗܝ ܩܛܡܐ ܓܘ ܩܪܩܦܬܘܟ ܕܪܝܢ ܗܘܐ. ܝܐ ܚܕ ܣܥܬ ܥܒܕܐ ܝܠܗ ܩܐܠܝ، ܐܝ، ܐܝܟ ܣܘܣܐ. ܐܝܟ ܝܐ ܟܬܝܬܐ ܕܒܥܝܐ ܒܝܬܘ ܕܝܠܠܐ.